ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ. ສະບາຍດີຍາມເດິກໆ ພີ່ນ້ອງ. ບໍ່ໄດ້ສະບາຍ ອອຍ ຢ່າມາເວົ້າແບບນີ້ ບໍ່ໄດ້ສະບາຍເດ້. ແມ່ເຖົ້າຂ້ອຍວ່າບໍ່ທັນສະບາຍ. ມາເບິ່ງພີ່ນ້ອງ ຊຸມແຊວຫຍັງກັນຄືຄົນຫຼາຍແທ້. ອຸດສ່າລົງທຶນໄປກ່ຽວເຂົ້າຊ່ອຍພີ່ຊ່ອຍນ້ອງ ຫວັງວ່າບຸນນັ້ນຊິຄ້ຳຊູໃຫ້ກູຖືກເລກໄດ້ໄດ້. ໂອ້ຍ ຈົ່ມຫຍັງເນາະ ຈົ່ມຫຍັງດຽວນີ້ນະ. ສູ່ຫາມຶງບໍ່ ໝູ່ກ່ຽວເຂົ້າຕັ້ງແຕ່ເຊົ້າໆ ລົງໄປຍ່ອງໆ ນັ່ງຢູ່ແຖວຄັນນານະ. ໄດ້ງົວໂຕໜຶ່ງ ຜູ້ເງິນ ເງິນເລກ. ໂອ້ຍ ງົວໂຕລະ 1000 ກວ່າບາດ. ເປັນແນວໃດດຽວນີ້ ຄືສຽງແປ້ງປ້າງແປ້ງປ້າງ ຖືກເລກຢູ່ບໍ່? ບໍ່ໄດ້ນີ້ ເຂົາມາກິນເຍາະໆນີ້ ບໍ່ຖືກເລກ ບໍ່ຍອມເມືອ ບໍ່ຍອມລຸກນີ້ ແຊວໆຢູ່. ຂະຍ້ອນຊິຖືກໃດ໋ ຊິຊ່ຳໃດ໋. ຂະໜາດບໍ່ຖືກເດ້ເນາະ. ຂະໜາດບໍ່ຖືກຍັງມາຂູດມາຮີດຢູ່ນີ້ ເບິ່ງເອົາ ເມື່ອຍເດ້. ຮະ? ຢາກຫົວເປັນພາສາເກົາຫຼີ. ຢາກຫົວເປັນພາສາເກົາຫຼີບໍ່? ຫົວແນວໃດເກາະ? ເອົາ ຫົວພາສາເກົາຫຼີນັ້ນບໍ່? ຫົວ ອັນນີ້ພາສາເກົາຫຼີບໍ່ນີ້? ຍີ່ປຸ່ນເດ້ຊະ ຍີ່ປຸ່ນເດ້. ກະດຽວອີໄຕ ອີໄຕບໍ່? ຄິດ ເຮົາຜູ້ບໍ່ໄດ້ຊື້ເລກກໍຍັງໄດ້ກິນຢູ່ເດ້. ຢູ່ ເຮົາກໍມີຖືກບ້າງບໍ່ຖືກບ້າງ. ປາດ ພີ່ນ້ອງ ຊຸມແຊວກັນຫຼາຍຄົນແທ້ ງານອີ່ຫຍັງນີ້? ສາວເຕ້ຍລ້ຽງພີ່ນ້ອງ. ໂອ້ຍ ບໍ່ແມ່ນ ບ່າວພອນສີລ້ຽງ. ບໍ່ແມ່ນເດ້ເນາະ. ມາແຕ່ໃສກໍແປັບ. ສະບາຍດີ. ກັບບ່າວແປັບ. ມາແຕ່ບ່ອນລ້ຽງໝູ. ຮູ້ຢູ່ ມາແຕ່ລ້ຽງໝູ ມາແຕ່ຈັງຫວັດໃດ? ເອີ ຂ້ອຍຢາກຖາມອັນນີ້ລະ ຢາກຖາມບໍ່ຈັກ. ອຸດອນ. ຊູຈິງໆແລ້ວ ອ້າຍພັງສີລາວລ້ຽງໝາໃດ໋ ໝາບັກກະແພງ. ແມ່ນເດີ. ໝາບັກກະແພງ. ລຸງແປັບລ້ຽງ ລຸງແປັບເນາະ ລ້ຽງເປັດພີ່ນ້ອງເດ້ ເລືອດແປງກັບຕົ້ມເປັດພີ່ນ້ອງ ຝີມືເພິ່ນເອງເດ້ ທັງຊື້ລ້ຽງ ທັງເຮັດໃຫ້ກິນພ້ອມ. ກະແພງເອີຍ ໃສ່ບັກກະແພງ. ນີ້ ອັນນີ້ຂອງບັກກະແພງ. ມາຈັກມື້ແລ້ວກໍ ຮອດແລ້ວຫ້າມື້ ຫ້າມື້ນີ້ພີ່ນ້ອງ. ຄົນນັ້ນກໍຊິເຊົາຕົກມື້ນີ້ເນາະ. ຄົນເຮົາກໍເຊົາຢຸດ ຢຸດມື້ນີ້. ຄົນນັ້ນກໍຊິເຊົາຕົກຫັ້ນເນາະ ຊຸມແຊວກັນຫຼິ້ນພີ່ນ້ອງເນາະ. ລຸງແປັບເພິ່ນມາລ້ຽງເປັດພໍດີ. ມື້ອື່ນນີ້ເຮັດນຳ ເລີຍນັ່ງຊຸມແຊວກັນພີ່ນ້ອງ ຍອມໃຈອຳມາລາບໍ່ຖືກເລກ. ນັ່ງຊຸມຍອມໃຈ ນີ້ເດ້ພີ່ນ້ອງເອີຍ ໜ້າຕາຄົນຖືກເລກເດີ. ມື້ອື່ນຊິໄດ້ກິນຫຍັງເດ້ເນາະ ຫ້າງທ້ອງໄວ້ກ່ອນ ບໍ່ກິນເຂົ້າດອກມື້ອື່ນນີ້. 4-5 ເດືອນພໍ້ກັນເທື່ອໜຶ່ງ. ຊື້ນ້ຳປາແລ້ວມັນຈະໄດ້ກິນຫຼາຍມື້ ໃສ່ເຂົ້າຫຸງ. ພໍ້ກັນຕັ້ງແຕ່ອັນມື້ສົງການເດ້ເນາະ. ເຮົາພໍ້ກັນຕັ້ງແຕ່ມື້ສົງການ ແລ້ວກໍລາວກໍລົງເຮັດງານພີ່ນ້ອງ. ເປັນໃດເຮັດງານນີ້ປູ? ລອບນີ້ເປັນລອບທີສອງເນາະ. ໂອເຄຢູ່ບໍ່? ໜັກຢູ່. ລ້ຽງໝູ ລ້ຽງໝູຈັກໂຕ? 1050 ກວ່າໂຕ. ສອງຜົວເມຍບໍ່? 1500. ຍັງແໜ່ແຫຼະ ຢູ່ໄດ້ເນາະ. 1500 ລ້ຽງສອງຜົວເມຍ. ຂ້າງລະ 700 ກວ່າໂຕ. ຂ້າງໃຜຂ້າງມັນ. ແບ່ງກັນ. ເອົາມາທຳອິດລະໃຫ້ແຊວໆຢູ່. ມາໃໝ່ເລີຍຫ້ວຍ. ມັນບໍ່ທັນອອກນົມເລີຍເນາະ ມັນໄຫ້ຫາແມ່ມັນ. ຮ້ອງແງກໆ ແງກໆຢູ່ແລ້ວເນາະ. ທິດໜຶ່ງເຂົາກໍເອົາມາສົ່ງເລີຍເນາະ ໄດ້ລູກ ມັນໄດ້ລູກອອກມາທິດກວ່າ ເຂົາກໍມາສົ່ງ. ອໍ ນະ ເດືອນ ມາລະໃຫ້ແທ້. ເດືອນໜຶ່ງ ວ່າມັນໄດ້ຄວາມຮູ້. ເດືອນໜຶ່ງເຂົາເຈົ້າສົ່ງເຂົ້າມາໃຫ້. ແລ້ວພີ່ນ້ອງກໍກິນລາບ ເອີ ເລືອດແປງເປັດເນາະ ກໍນັ່ງຊຸມແຊວຍອມໃຈແມ່ເຖົ້າອຳມາລາ ຫຼາຍຄົນພີ່ນ້ອງ ທັງພີ່ກັບພໍ່ນ້ອງເມຍ ແລ້ວກໍຄູ່ແຝດນ້ອງເມຍເນາະ. ແຕ່ດົນແລ້ວພີ່ນ້ອງ ແລ້ວກໍສ່ຽວພໍ່ເຖົ້າເຫຼີມາ. ພາດລະບ່າວເດີຍ. ຫື? FC ຂ້ອຍນັ້ນ ຕອບບໍ່ໄດ້. ຖາມມາແຊວຊະວ່າພໍ່ໃຫຍ່ຊາຄູ່ຈິ້ນນະໄປໃສ ພໍ່ໃຫຍ່ຊາຄູ່ຈິ້ນໄປທາງໃດແຕ່ລະມື້? ຄູ່ຈິ້ນກໍແຍກທາງກັນແລ້ວ ດຽວນີ້ມັນຍາກວຽກໃຜວຽກມັນ ຈັກວ່າຢາກໄປຊ່ອຍເພິ່ນຢູ່ຈັກມື້ໃດແຫຼະ. ແຕ່ລະມື້ນະໄປໃສ FC ຖາມຫາ. ບໍ່ໄດ້ໄປທາງໃດ ມື້ນີ້ກໍເຮັດແຕ່ເຮືອນລົດເບິດມື້ ແຕ່ລະມື້ນະ ໄປເລາະເບິ່ງຫັ້ນ ໄປເລາະໄປແຖວທົ່ງແຖວໄຮ່. ນີ້ເດີ ຟັງ ນີ້ຄູ່ຈິ້ນປ່ຽນແລ້ວໃດ ແຕ່ກີ້ກັບພໍ່ ບາດນີ້ໄປກັບລູກ. ນີ້ແຫຼະພີ່ນ້ອງ ສຳພາດໃຫ້ແດ່ເດີ ລາວ ໃຫ້ລາວຕອບເອງວ່າລາວໄປໃສແຕ່ລະມື້. ກັບອີກຢ່າງໜຶ່ງກໍລາວໄປເຮັດງານ ຫາກໍຢຸດໄປນີ້ແຫຼະພີ່ນ້ອງ ຫາກໍເຫັນກັນ ຂະໜາດບໍ່ອອກມາເກືອໝູແຕ່ລະມື້ ຍັງບໍ່ເຫັນລາວໄປແຕ່ເຊົ້າໆ. ໄປທາງໃຜທາງມັນ ຕື່ນມາກໍໄດ້. ນີ້ແຫຼະພີ່ນ້ອງ ຊິໄດ້ເຫັນກັນກໍຄືນີ້ແຫຼະ ໄດ້ກ່ຽວເຂົ້າເຮົາເນາະ. ມື້ນີ້ກ່ຽວເຂົ້າຂອງຄູ່ແຝດມື້ແລກ ເປັນແນວໃດຊິມອນ ພອນໄຊ? ກ່ຽວເຂົ້າເຈົ້າມື້ແລກ. ງໃດກ່ຽວເຂົ້າມື້ແລກ? ມື້ນີ້ບໍ່ຄ່ອຍເມື່ອຍປານໃດເຮົາ. ຫຍັງເກາະ? ບໍ່ຄ່ອຍເມື່ອຍປານໃດ. ມື້ອື່ນກ່ຽວອີກແມ່ນບໍ່? ເອີ. ເຮົາບໍ່ກ່ຽວມື້ອື່ນ ເອີ ເຄື່ອນໄປທາງໃໝ່ລະ. ເວົ້າຄືຢືນຊຶ້ງ. ພອນໄຊເດ້ ຈະໄດ້ກ່ຽວນຳເຂົາຢູ່ບໍ່? ໂອ້ຍ ມັນນັ່ງເບິ່ງ ມື້ເຊົ້າຕື່ນ 8 ໂມງ. ມື້ເຊົ້າຕື່ນ 8 ໂມງ ຕື່ນສວຍ ແລ້ວບໍ່ໄດ້ກ່ຽວນຳເຂົາ. ກ່ຽວຢູ່ໜ້ອຍໜຶ່ງ. ບໍ່ແມ່ນແນມມາແຕ່ທາງພີ້ບໍ່ກ່ຽວເຂົ້ານະ? ແນມຫາອັນຄູຈິມ. ເອີ ແນມຫາ ໂອ້ ຄືນານມາຊ່ອຍແທ້ເດ້. ຄູຈິມກໍເຮັດໃສ່ໝ້ອຍ. ສູບໍ່ໄດ້ແນມຫາອ້າຍແຕ່ວ່າ ສູບໍ່ໄດ້ແນມຫາກູແຕ່ວ່າ ແນມ ແນມ ເຫັນຂີ່ລົດກາຍເມື່ອກີ້ ແນມ ໄອ້ອອຍເຮັດຫຍັງເນາະ ພໍ່ໃຫຍ່ຊາເຮັດຫຍັງເນາະ ຢູ່ນະ. ເວົ້າຕິ ໂອ້ຍ ລົງໄປຖ່າຍຄລິບຈົບພັດຍ່າງຂຶ້ນໄວໆ. ໂອ້ຍ ເຂົາສະຫຼາດເນາະ. ມື້ອື່ນລະສຸຕິດປ້າຍໄວ້ເດີ ຕິດລິຂະສິດໜ້າທົ່ງນີ້ ຫ້າມຖ່າຍ ຫ້າມໄລ. ຄັນໃຜບໍ່ກ່ຽວເຂົ້າບໍ່ຕ້ອງຖ່າຍ. ໃຜຢາກຖ່າຍຕ້ອງໄປກ່ຽວເຂົ້າຊ່ອຍ. ໃຜຢາກຖ່າຍຕ້ອງໄປກ່ຽວເຂົ້າຊ່ອຍເດີ ມື້ອື່ນເດີ. ເອີ ຄລິບໜຶ່ງເຂົ້າຕົ້ນໜຶ່ງ. ບໍ່ເອົາໃດ ເຫັນວ່າແນວນີ້ ປີແລ້ວຂ້ອຍແບກເຂົ້າຂຶ້ນເລົ້າຊ່ອຍຜູ້ໃດ ທັງຂົນທັງແບກເຂົ້າຂຶ້ນເລົ້າ. ມັນບໍ່ໄດ້ແລ້ວ ຕອນນີ້ກໍຊິເຖິງຄວາມແບກອີກແລ້ວໃດ. ເອົານະ ໄອ້ແຫຼະ ມື້ອື່ນກໍຕ້ອງໄປແບກໃດ. ຍາມເອົາຂຶ້ນເລົ້າເພິ່ນເອີ້ນໝູ່ບໍ່? ຍາມຂາຍມັນສອງເທົ່າ. ເອີ ບັດຍາມຂາຍຄືບໍ່ເອີ້ນຫຼານເຂີຍແດ່? ມັນບໍ່ໄດ້ຍາກແບກກະເດ້ ໂອ້ຍ ແບກເອງ. ເອີ ເຈົ້າຂາຍເຂົ້ານະ ບໍ່ແມ່ນເກືອບ 10 ຮອບ ບໍ່ເຫັນເອີ້ນວ່າ ຫຼານເຂີຍເອີຍ ມາເດີ ແມ່ເຖົ້າຂາຍເຂົ້ານີ້ ບໍ່ເອີ້ນຈັກເທື່ອ. ແບກເອງກໍຍັງວ່າ. ອັນນີ້ ເອີ້ນແຕ່ຕອນຂຶ້ນເລົ້າ ບໍ່ຂາຍບໍ່? ເອີຍ ເຂົ້າເກົ່ານະເບິດແລ້ວ ຂາຍຮຽບຮ້ອຍວ່າຊັ້ນ. ເອົາ ກຳລັງຊິຖາມວ່າບໍ່ຂາຍບໍ່ນີ້ ຊິໄປບຸນແຂ່ງເຮືອນີ້ ຊິຂາຍເຂົ້າໄປບຸນ. ຂາຍເພິ່ນນະ ຂາຍຮຽບຮ້ອຍແລ້ວ. ບ້ານດຳເຈົ້າຊວນຊ້າໂພດ ແລ້ວຂ້ອຍໄປຈອບຊອມແລ້ວພີ່ນ້ອງ ຫວ່າງຄ່ຳນີ້ເນາະ ໄປເບິ່ງແລ້ວ ນາເພິ່ນນະມີແຕ່ນ້ຳ ພີ່ນ້ອງເອີຍ ຈຸດລິບຫົວອັນນີ້ໂປ້ງ. ເຫັນນັ້ນນະ ຂ້ອຍກໍຢ້ານເລີຍ. ຝົນມັນກໍຢຸດຕົກເນາະ ບັດແກ່ອີກນີ້ແລ້ວຊິ ໂອ້ຍ ບໍ່ໄປແລ້ວຊະ. ບໍ່ໄດ້ແລ້ວ. ໂອ້ຍ ບໍ່ ແມ່ເຖົ້າແກ່ນີ້ກໍຄ່ອນເຂົາຍອມແລ້ວ ລົດໄຖກໍບໍ່ມີເຮືອນ. ບໍ່ ເຮັດແລ້ວກໍຊິບໍ່ໄປນະ ຢ້ານມັນເປື້ອນລົດກໍດີ ມັນ ເວົ້ານົວຫົວມ່ວນກັນພີ່ນ້ອງ. ຫຍັງ ໄປລ້າງຖ້ວຍຊ່ວຍເອື້ອຍໄປ. ຄູ່ແຝດວ່າຄອງຫາຢູ່ ຄາເຮັດລົດໄຖ ຄາວຽກພີ່ນ້ອງເອີຍ ຢາກໄປຊ່ອຍຢູ່ພີ່ນ້ອງເອີຍ ຢາກໃຫ້ມັນແລ້ວໄວໆຢູ່ ແຕ່ຍັງຄາເຮັດເຮືອນລົດບໍ່ທັນແລ້ວ. ບໍ່ທັນເລັ່ງເທື່ອ ຈັກມື້ສອງມື້ແລ້ວຢູ່ດອກ. ມື້ເວັນນີ້ກໍກິນເປັດ ຍັງມາຕົ້ມເປັດໃຫ້ກູກິນອີກຢູ່ບໍ່ຊູ. ພໍ່ເຖົ້າເລີ ເຈົ້າບໍ່ຢ້ານຝົນຫ້ຳບໍ່? ນັ່ງເຈົ້ານະບໍ່ ມາແບ່ງໃຫ້ສາວລອງມາຄູນນະ. ຢ້ານຫຍັງຝົນ. ເຮັດໄດ້ກໍອ່ອຍຊິໄດ້ໄປຊ່ອຍຢູ່. ເວົ້ານັ້ນນະ ໂອ້ຍ ເຈົ້າຊິໄປໃສ? ປີແລ້ວເຈົ້າມາເຊີຊ່ອຍເຮົາ. ເອີ ປີນີ້ເຈົ້າຕ້ອງໄປເຊີຊ່ອຍຂ້ອຍ. ບໍ່ຍາກດອກ ບໍ່ແມ່ນເຂົ້າເຮົາ ເຮົາກໍຊິເຊີ ຢູ່ແລ້ວມາຊ່ອຍ. ປີແລ້ວນີ້ພໍ່ເຖົ້າເລີເດ້ພີ່ນ້ອງ ມາເຊີອັນເຂົ້າໂພນຫ້ຳຊ່ອຍນະ. ເຂົ້າກໍໄປບຸນເບິດພີ່ນ້ອງເອີຍ ມີພໍ່ໃຫຍ່ຂໍລໍມາຊ່ອຍ ເມຍນ້ອຍຂ້ອຍເດ້ນະ. ທ່ານນັ້ນແລ້ວ ເມຍນ້ອຍ ເມຍນ້ອຍອັນພໍ່ເຖົ້າສີ ເອີ ໄປໃສໄປກັນເດ້ປີແລ້ວນີ້. ປີນີ້ຍັງບໍ່ທັນໄດ້ຊ່ອຍເພິ່ນນະ ອົດເອົາ ຊິໄດ້ໄປກູ້ຊ່ອຍ. ອົດເອົາ ອົດເອົາ ລົດໄຖກໍໄຄດອກ ລົດໄຖກໍຍັງຕີນເຫຼັກຢູ່ ລົດໄຖເຮົາກໍໃສ່ຕີນເຫຼັກຢູ່. ບໍ່ນະ ສັ່ງເດັກນ້ອຍມາຊ່ອຍແຕ່ຫຼາຍມື້ເຂົາກໍບໍ່ມາ ຄັນເຂົາມານີ້ແລ້ວແຕ່ເຫິງແລ້ວນີ້. ປີນີ້ແມ່ເຖົ້າແຫຼ້ລາວປະເດີມຄົນແລກພີ່ນ້ອງ ເປັນຄົນຕັດລິບບິນກ່ຽວເຂົ້າເນາະ. ເພິ່ນພ້າວເດ້ນຳທຸລະກິດ ທຸລະກິດອັດຟາງເພິ່ນ ບໍລິສັດອັດເຟືອງ ຕິດຕໍ່ມາໄດ້ພີ່ນ້ອງ ເຈ້ແຫຼ້ອັດປານກັນກໍອັດ ອັດເອົານະ ບໍ່ໃຫ້ອັດ ອັດປານກັນ ອັດສຽງ. ເຈ້ແຫຼ້ຫ້າມອັດຟາງບໍ່? ຣີວິວແດ່ຕິ ກ້ອນລະ 20 ບາດ. ເອີ ຂອງຜູ້ເຖົ້າ ຂອງຜູ້ສາວຫຼືແມ່ຮ້າງນີ້ນະ ກ້ອນລະ 15. ບໍ່ ດຽວ ຄັນອັນກັນເອງນະ ກ້ອນລະ 20 ເນາະ ຄັນຜູ້ບ່າວເດ້ 15. 10 ບາດ 10 ບາດ. ເອີ ຟັງໄວ້ເດີ ພໍ່ເຖົ້າເລີເດີ ເມຍເຈົ້າໂຄສະນາແລ້ວ ຂອງຜູ້ບ່າວນີ້ 10 ບາດ. ຢ່າໃຫ້ໄປນຳເດີ ລັກລຸກຂະໜາດນີ້ ລົງແຮງຂະໜາດ ລົງແຮງ ລົງຕົກໂຄ້ງ ບໍ່ໄຫວ ບໍ່ໄຫວ ບໍ່ໄດ້ຄ່ານ້ຳມັນລົດຊ້ຳ. ຂອງຜູ້ສາວນະ 10 ເອີ ຂອງຜູ້ສາວນີ້ 30 ບໍ? ຂອງຜູ້ສາວນີ້ 30 ເນາະ ຂອງຜູ້ບ່າວນີ້ 10 ບາດ. ປັນກັນ ນີ້ແຫຼະພີ່ນ້ອງ ຄົນເຄິ່ງ. ຄືຊິບໍ່ໄດ້ເຫັນຄູ່ແຝດເນາະພີ່ນ້ອງ ຄັນກ່ຽວເຂົ້າແລ້ວນີ້ ຄືຊິບໍ່ໄດ້ຖ່າຍຄລິບນຳກັນ ເພາະວ່າເຂົາຊິໄປອັດຟາງແລ້ວ ເພາະວ່າປີນີ້ເຂົາຊິເຮັດທຸລະກິດນຳພໍ່ເຂົາ. ພຸ້ນເດີ ຫາມຶງຕິດຕໍ່ລົງທາງໃຕ້ພຸ້ນ. ຽງໂຮງຮຽນໄປຂ້າມຊ່ອງ ບັກມອນພາໄປ ເຂດບັກມອນເດ້ທາງນັ້ນ. ອັນນີ້ແກ້ງໂດນເຂົາອັດດີນະ. ເອີ ນັ້ນແຫຼະ ຈັ່ງວ່າຄັນເຂດທ່າເຮືອໄຊບູໄຊກໍບັກໄຟພາໄປ. ໄວ ມັນໄກໂພດ. ກໍໄປຂ້າມຄືນ ຂ້າມຄືນ. ໄດ້ກິນເປັດພີ່ນ້ອງເນາະ ຂອບໃຈເຈົ້າພາບເດີ ອີລຸງແປັບ ຂອບໃຈເຈົ້າພາບຫຼາຍໆທີ່ລ້ຽງເປັດເຮົາມື້ນີ້. ດົນແລ້ວເນາະ ປີໜຶ່ງລະ ເກືອບແລ້ວເນາະ ບໍ່ແມ່ນປີໃດ ຫຼາຍເດືອນແລ້ວ 5 ເດືອນ ບໍ່ໄດ້ເຫັນກັນລະ ບໍ່ໄດ້ເຫັນກັນ 5 ເດືອນ. ກັບ ເນາະ ກັບທາງນັ້ນເຮັດໂກຍເຮົາ ທັງຄອນແຕ້ ທັງນັ້ນມີແຕ່ເຂົາຕີກິນ ແລ້ວກໍຈູດ ໄດ້ນັ່ງຫຼາຍມື້ຢູ່ ກອງເຟືອງເຂົາມີແຕ່ກອງໃຫຍ່ໆ. ຍັງຊິກັບອອກ ກັບໄປລ້ຽງໝູອີກບໍ່? ບໍ່ໃຫ້ເຂົານະ ກອງລະ 10 ພັນ. ລໍໝູລົງ ຈົນເອົາມາບໍ່ໄດ້ມັນວ່າ ເພາະວ່າໝູລາວກໍ ເວົ້າງ່າຍໆ ຊະ ລ້ຽງແຕ່ໝູຂຸນນະພີ່ນ້ອງ ແບບ ແມ່ນ 4 ເດືອນປາຍຂາຍແລ້ວກໍຄືຢຸດເດ້ ກໍຖ້າໝູນ້ອຍມາລົງໃໝ່ຈັ່ງຊີ້. ໄດ້ຈັກໂລ? ພວກຮ້ອຍ ແບັດເບິດບໍ່? ຫຼາຍຢູ່ ສ່ວນຫຼາຍມີແຕ່ຮ້ອຍ ສະເລ່ຍເບິດເລົ້າ 190. ກະໂລຕົວໜຶ່ງ ກໍຖືວ່າດີເນາະ. ໝູພັນກວ່າໂຕ ລ້ຽງສອງຜົວເມຍພີ່ນ້ອງ. ເຮົານີ້ຂາຍພັນກອງແລ້ວ. ເຂົາຂາຍເທື່ອໜຶ່ງເຂົາກໍຄຸ້ມເດ້ ແຕ່ວ່າມັນຢາກນັ້ນເບິດ ມັນ ເຂົາເຈົ້າກໍມາກູ້ ເປັນໝູນວຽນ. ແມ່ນ ເປັນເງິນໝູນວຽນ ແຕ່ກວ່າຊີວິດ ກໍບໍ່ເຊີງຂະ ເດ້ ຍັງບໍ່ໄດ້ຢູ່ສັນຍານນະ. ສ່ວນຫຼາຍຄົນລ້ຽງໝູນະ ມີແຕ່ແນວນີ້ແຫຼະພີ່ນ້ອງ ຕ້ອງໃຊ້ເງິນໝູນວຽນຕະຫຼອດ. ເປັນບໍລິສັດຄ້ຳເດ້ ບໍລິສັດຄ້ຳໃຫ້. ລ້ຽງ ໃຫ້ບໍລິສັດ ມີເຮົາແຕ່ລົງທີ່ກັບ ໃຊ້ລາຍເດືອນ ເຮົາບໍ່ມີສັນຍານ ໄປບອກເຂົາປ່ອຍເຂົານີ້. ນອກນັ້ນຄືເຂົາເຈົ້າລົງໃຫ້ເບິດ ທັງຫົວອາຫານ ທັງໝູ. ສະບາຍເນາະ ຍາມຂາຍ ຂາຍໃຫ້ເຂົາ. ໄປໃຫ້ບັກຄຳປ່ອຍໄປ ຮັບປະກັນ ບໍ່ມີແບັດ ເລື່ອງລາຄາແຫຼະ. ສາຍສາກຄຳນີ້ ບັກຄຳນີ້ ເຂົາເຈົ້າຮອງຮັບລາຄາ. ບໍ່ຖືກກັນບໍ່? ສາຍສາກເບັດບັກຄຳນັ້ນເດ້. ເວົ້າງ່າຍ ເຮົາລ້ຽງໃຫ້ເຂົາຫັ້ນລະ ລ້ຽງໃຫ້ພວກອັນຫົວອາຫານ ພວກຟາມ ອັນພວກໂຮງຂ້າສັດເຂົາໄປເອງ ຄືເຮົາມີແຕ່ໜ້າທີ່ລ້ຽງເນາະພີ່ນ້ອງ. ລ້ຽງໝູກໍບໍ່ແມ່ນງ່າຍເດ້ ຫຼາຍຄົນເຫັນແຕ່ຕອນຂາຍນະ ບໍ່ເຫັນຕອນລ້ຽງ ບໍ່ແມ່ນງ່າຍພີ່ນ້ອງ ລ້ຽງໝູເນາະ ຕ້ອງລ້ຽງໝູນີ້ເມື່ອຍເນາະ ແລ້ວກໍຕ້ອງມີຄວາມຮູ້ພ້ອມເນາະ ບໍ່ແມ່ນງ່າຍ ເຮົາລ້ຽງຍາກໝູກະ. ໂອ້ຍ ມັນແມ່ນຄວາມມຶງນັ້ນແຫຼະ ມັນອາກາດຮ້ອນ ສັນຍານບໍ່ເຂົ້າໄດ້ໃນນະ. ກວ່າຊິໄດ້ເງິນແຕ່ລະບາດພີ່ນ້ອງເອີຍ ບໍ່ແມ່ນງ່າຍເນາະ ບໍ່ວ່າໃຜ ບໍ່ວ່າໃຜ. ເລກຄວາຍນີ້ອອກສອງມື້ຊ້ອນແລ້ວ ສີ່ ສີ່ ຫົກໂຕ ແຕ່ບ້ານເຮົານີ້ຍັງບໍ່ແຮງເລີຍເນາະ. ບັດມື້ໄປມື້ລຳ. ບໍ່ ຢູ່ບ້ານເຮົາ ບັດເຮົາບໍ່ໄດ້ເຮັດຢ່າງດຽວເດ້ ຢູ່ບ້ານເຮົາແບບວ່າແລ່ນໜ້າແລ່ນຫຼັງຫັ້ນນະ ມັນເມື່ອຍນຳແລ່ນໜ້າແລ່ນຫຼັງ. ມື້ນີ້ບ້ານເຮົາເຂົາເຈົ້າໃຫ້ລາຄາເທົ່າໃດ? 42 ເງິນບາດກໍ 61 ບາດ. ມັນອອກສອງມື້ຊ້ອນ ເອົາມາ ມັນອອກແປດ ຢູ່ໄທເທົ່າໃດຮະ? ບໍ່ແປັບ ຕອນນີ້ເທົ່າໃດຕົວຂາຍ? ຢູ່ໄທປະມານ 80 ເນາະ. ແນວນັ້ນແຫຼະ. ບ້ານເຮົານະ 61 ຕອນນີ້ນະ ເງິນບາດ ຕ່ຳແຮງ ຕ່ຳ. ບ້ານເຮົາຊ່ວງນີ້ແບບ ລົງກູປີ ແນວກິນມັນຫຼາຍ ອາຫານຕາມລະດູການ. ແມ່ນ. ຍາມ ແຕ່ ເຂົາຊິແບບເທດສະການເດ້ ປິ່ນໝູປີໃໝ່. ແມ່ນ ຊິໄປແພງຊ່ວງເດືອນ 11 12 ໄປຮອດເດືອນ 5 ເດືອນ 6. ຊ່ວງໝູອຶດ ຊ່ວງຂຸນໝູຍາກເນາະ ເຂົາເຈົ້າຊິ ແມ່ນ. ແຕ່ລູກໝູນະໂຕ 2000 ກວ່າເດ້. ແມ່ນ ແຕ່ວ່າພວກລູກມັນບໍ່ລົງເລີຍ. ເອີ ພວກລູກ ຕອນນີ້ຍັງ 2000 ກວ່າພີ່ນ້ອງ ລູກໝູ. ຂ້ອຍກໍເລີຍເພີ່ມແມ່ພັນຂຶ້ນຫັ້ນແຫຼະພີ່ນ້ອງ ເພາະລູກໝູມັນແພງ. ແມ່ນ. ໃຜລ້ຽງແມ່ພັນນີ້ຖືວ່າໄດ້ດີທີ່ສຸດເລີຍ. ແມ່ນ ປີນີ້ໄດ້ດີ. ແມ່ໜຶ່ງໄດ້ 10 ກວ່າໂຕນີ້ກໍຫ້ວຍ ເອົາລະ. ແມ່ນແຫຼະ. ບໍ່ມີຄອກຜັກ. ຂອງຂ້ອຍຫາກບໍ່ມານ ລອບນີ້ໄດ້ຫ້າໂຕ ໝູນ້ອຍຂອງ ໄອ້ ບໍ່ໂທກໍໄດ້ ມຶງມາຂີ່ມາປຸກລົດ ໂທລະສັບຄຳເອົາຂອງ ເປັນນຳມັນ ຂີ່ລົດມາປຸກລົດ ແມ່ລົງໄປເລາະ ບຸບເຟ້ ນາຍວິນພຸ້ນ. ເມຍຂ້ອຍບຸບເຟ້ ແບບວ່າຢາກລ້ຽງອັນນັ້ນຫຼາຍກໍບໍ່ຢາກ ກ່ຽວເດ້ ມັນວ່າປີນີ້ຄົງບໍ່ໄດ້ຢາກຢູ່ນຳ ຢາກຢູ່ນຳລູກເມຍແຫຼະ ມັນວ່າ. ກໍພວກແມ່ພັນ ມາດູແລບໍ່ໄດ້. ບັກກາ ບັກກາ. ເຮົາລ້ຽງທັງໝູແມ່ພັນ ລ້ຽງທັງໝູຂຸນນີ້ ມັນດູແລຍາກເດ້ ແລ່ນຫຼົບໜ້າຫຼົບຫຼັງເດ້ ຕ້ອງໃຊ້ຄວາມຈຳແບບສອງຂໍ້. ຍາກໄດ໋ພີ່ນ້ອງ. ແມ່ນ ແມ່ພັນນີ້ໂຄດຍາກ. ບາງເທື່ອໄດ້ອອກມາກໍບໍ່ຄຸ້ມ ຫຼືບໍ່ກໍສົມບໍ່ຕິດ ເຮົາກໍໄດ້ຂາຍອອກຫຼຸບ. ແມ່ນ. ເຮົາຊື້ອັນ ແມ່ພັນນີ້ສ່ຽງຫຼາຍ. ສ່ຽງຫຼາຍຢ່າງ. ສ່ຽງຫຼາຍກວ່າໝູຂຸນ ໝູຂຸນນີ້ເຮົາບໍ່ໄດ້ສ່ຽງເດ້ ເຮົາລ້ຽງເປັນແລ້ວກໍຄືແລ້ວນະ ເຮົາຮູ້ວິທີລ້ຽງແລ້ວກໍຄືຈົບແມ່. ໝູແມ່ພັນເຮົາບັດມາສ່ຽງອີກເດ້ ວ່າຊິໄດ້ຈັກໂຕອີກ ມາລຸ້ນອີກ. ນຳໂລກສ່ຽງນັ້ນເນາະ ຫຼາຍຢ່າງ. ສ່ຽງວ່າ ຊື້ມາບໍ່ໝານກໍຕາຍຊ້ຳ. ເທື່ອໄດ້ລູກເທື່ອສອງເທື່ອ ສົມບໍ່ຕິດເດ້ເນາະ. ຕາຍ. ຫຼືບໍ່ໄດ້ຕິດເປັນໂລຂາຍ. ຂາຍໄປຂາຍເປັນໝູອັນ ໝູອັນ ເຂົາເອີ້ນໝູແມ່ປົດ. ກັບອີກຢ່າງຄືນັ້ນນີ້ພີ່ນ້ອງ ແບບນີ້ແຫຼະ ລອບແລກພັດໄດ້ເກົ້າໂຕຂອງບ່າວອອຍເນາະ ດີໃຈເລີຍວ່າລອບສອງຕ້ອງໄດ້ຫຼາຍກວ່າ ເພາະວ່າລອບສອງພັດໄດ້ຫ້າອັນເດ້ ເຫັນບໍ່? ມັນແບບ ມັນເອົາແນວນອນບໍ່ໄດ້ຫັ້ນນະ. ຈື່ຢູ່ເງິນ ຈື່ອ້າຍແປັບຢູ່. ໂຄດໝານເລີຍນະ. 10 ກວ່າ 10 ກວ່າ. ເທື່ອລະ 10 ປາຍ. ເຂົາລະຊອຍນະ ໝູເຂົາອັນໄດ້ລູກຫຼາຍອີ່ຫຼີ ເຂົາດວງດີອີ່ຫຼີ. ຖ້າເບິ່ງຂອງຂ້ອຍລະສາມສີ່ໂຕ ໝານ ຈັກຊິໄດ້. ໝູຕອນນີ້ໝູບ່າວອອຍນະ ໝານນະມີສອງໂຕພີ່ນ້ອງ ໂຕໜຶ່ງກໍຫາກະສົມໄປ ກໍໜ້າຊິໝານ ໜ້າຊິຕິດແລ້ວ ຍັງອີກສອງໂຕແຫຼະ ຍັງບໍ່ໄດ້ສົມ. ມັນກໍຊິມາເອົາທີລະຢ່າງ. ແມ່ນແລ້ວ ໄປທີລະຂັ້ນຕອນ. ຢາກເຮັດຄອກບ່ອນໃໝ່ຢູ່. ຮ້ອນເດ້ ຄົນກໍຮ້ອນ ເຮັດ ແບບຖາວອນ ແລ້ວເຮັດໃຫຍ່ໆເລີຍ. ແມ່ນ ເຂົາກໍຢາກເຮັດນະ. ເຮັດເປັນອອກແບບເປັນຍາວໆ ປະມານສ່ຳ ແມ່ນ ສົນຕະກ້າເຈົ້ານະ ຢ່າລືມຈອບໄວ້ທາງຫຼັງ. ເຮັດເຜື່ອໄວ້. ເຮັດຊ່ວງໃຫ້ມັນບໍ່ເຮັດກວ້າງ ແຕ່ວ່າເຮັດຍາວເອົາ. ນີ້ສ່ຳ ມັນຈະລ້າງງ່າຍເນາະ ມັນຍາວເນາະ. ອັນນີ້ກໍໄດ້. ຖ້າມັນກວ້າງມັນລ້າງຍາກ ເຮົາສີດແລ້ວເພື່ອຊິໄດ້ລົງເນາະ. ແມ່ນ ເຈົ້າຕ້ອງເຮັດຫ້ອມ ແຕ່ວ່າເອົາຍາວ ເອົາຄວາມຍາວເອົາ. ຖ້າສ່ວນຫຼາຍບັດເຮົາເຮັດນະ ເຮັດກວ້າງແບບສີ່ແຈເລີຍເດ້ ແມ່ນ ກວ້າງສັ້ນ. ນີ້ເຮັດສ່ຳຫ້ອງອັນນີ້ພໍດີນະ ສອງເສົາ. ບໍ່ ບ້ານເຮົາບັດອັນ ບ້ານເຮົາບັດເຂົາອັນບໍ່ມີອັນນັ້ນ ເດີ່ນກວ້າງ ເດີ່ນເຂົາບໍ່ຍາວ ແລ້ວເຂົາກໍເສຍດາຍດິນເຂົາ ແລ້ວເຂົາ ເຮັດປະຢັດ. ເຮັດປະຢັດພື້ນທີ່. ແມ່ນ. ເຂົາຄິດເພື່ອ ປະຢັດພື້ນທີ່ ແລ້ວກໍປະຢັດພວກເຄື່ອງ ພວກ ແມ່ນ. ພວກປູນພວກອັນນັ້ນ. ບ້ານເຮົານະ ເຂົາເຮັດແບບນັ້ນ. ປີນີ້ກໍຖືວ່າແພງຢູ່ເດ້ພີ່ນ້ອງ ລາຄາໝູ 61 ຕັ້ງແຕ່ບ່າວອອຍລ້ຽງໝູມາ 4-5 ປີນີ້ ປີນີ້ຖືວ່າແພງຢູ່ເດ້ ຖືວ່າມັນລົງແຮງ ກໍແບບແຕ່ລະປີນັ້ນລົງ 30 ກວ່າພັນກີບນະ ປີນີ້ຍັງວ່າ 42 ພັນກີບ ກໍຍັງໄຄຢູ່ເນາະ. ມັນນີ້ບໍ່ມີບໍ່ ມັນ ຄືຊິງຽບໆແຫຼະເນາະ ບາດນີ້ເນາະ ທີມງານເຮົານີ້ ເມື່ອຍກ່ຽວເຂົ້າບໍ່? ເປັດມັນຕຶງ. ແມ່ເຖົ້າຂ້ອຍກໍຈົນປາກບໍ່ຢາກອອກແລ້ວເດ້ນີ້ ເລກບໍ່ຖືກກໍງຽບເຫງົາພີ່ນ້ອງເອີຍ. ກ່ຽວເຂົ້າແລ້ວລະຫາງົວນ້ອຍມາຂ້າ. ຂອງລຸງປິການະ ເສຍດາຍສອງໂຕນະ 6000 ນະພວກ. ແມ່ເຖົ້າ ເຮົາໄປຊ່ອຍລ້ຽງງົວໂຕໜຶ່ງ ແຕ່ວ່າແລ້ວແບກເຂົ້າຂຶ້ນເລົ້າໃຫ້ລຽບຮ້ອຍ. ກໍງົວເບິດໝູ່ຫັ້ນແລ້ວ ເບິ່ງລ້ຽງນະ ກະໄດ້ໄປຫາກະດີ. ຄືເຈົ້າກໍຊິປ່ອຍພ້ອມ. ໂອ້ຍ ເຫັນວ່າກັບແມ່ເຖົ້າຂ້ອຍນະ ຊິຜູກເຊືອກລ່າມກັບງົວລາວຈັກສ່ຳໃດ ລາວແພງຫຼານເຂີຍແຮງພີ່ນ້ອງເອີຍ. ເອົາ ມັນຈ່ອຍຊິໄປຂຸນໃສ່ກັນ. ງົວກໍໄດ້ໂຕລະ 700 800 ອີກນີ້ ວ່າອັນນີ້ແຫຼະ. ຫັ້ນແລ້ວ ເຮົາວ່າຂ້າຊາ ກະບາບມັນ ມື້ໃດກໍຫິວຫຍ້າຫິວຍຸງ ເຫັນຊຸມເຈົ້າລ້ຽງນະ. ເອີຍ ກຳລັງ ລຽວຫວ່າງຫຼັງເປັນສັນຄົມຢູ່ ມືລູບກະບາດມື. ປາດໂທ້ ມື້ກູຂາຍໄດ້ໂຕເທົ່າໃດຊ້ຳສັນນັ້ນນະ. ຕະກີ້ນະກໍປອກຢູ່ໂຕລະ ໝູ ໄອ້ປີນີ້ນະ ງົວຖືກພີ່ນ້ອງ ໂຕລະ 4-5,000. ງົວຖືກແຮງເນາະ ໂຕບັກໃຫຍ່ໆໜຶ່ງ 3-4 ພັນ ແຕ່ເກົ່ານະເປັນໝື່ນ. ເຂົາມາງ່າຍ ເຂົາມາຊື້ຂ້າກິນເບິດແຖວບ້ານເຮົາ ມັນຖືກໄປແລ້ວ. ສ່ວນເຂົ້າເຮົາກັບອີກປະມານ 3 ທິດພຸ້ນແຫຼະພີ່ນ້ອງ ຈັ່ງຊິໄດ້ກ່ຽວເນາະ ເຮົາກໍຊິເລີ່ມອອກເນາະ ຍັງອີກເຫິງຢູ່. ເພາະຄັນມັນແດດມັນກໍດີແຮງ ກໍໂຄກໆ ຄົນທີສອງນີ້ ນາແລກກໍຄືແມ່ເຖົ້າແຫຼເນາະ ທີສອງໜ້າຊິເປັນນາລຸງແປັບພີ່ນ້ອງເນາະ. ພໍ່ໃຫຍ່ເລີນເດ້ກໍເຫຼືອງ ພໍ່ໃຫຍ່ເລີນເຫຼືອງ ປະແລ ປະລີລາວດຳນຳຫຼັງເດ້ ດຳນຳຫຼັງແລ້ວເຂົ້າລາວກໍເຫຼືອງເຂົ້າ ນາທົ່ງພຸ້ນແຕ່ວ່າ ທົ່ງພຸ້ນຍັງທົ່ງກົກຂາມນີ້. ບໍ່ ລາວດຳກ່ອນປະແຫຼອີກເນຍ ລາວດຳກ່ອນ ກ່ອນຈັກມື້ຈັ່ງດຳ ປະລີລາວດຳຫຼັງເຈົ້າ ຈະລົງຫຼາຍເຕີບ ລາວເຮັດຫຼາຍທົ່ງເດ້. ຍ້າຍກໍລົງ ລາວຫວ່ານກ່ອນອັນແມ່ເຖົ້າແຫຼປະມານທິດປາຍນີ້ແຫຼະ. ກ້າກໍເຮົາຫວ່ານກໍ 20 ກວ່າມື້ກໍດຳໄດ້ເດ້ພີ່ນ້ອງ ກ້າມັນກໍບໍ່ໄດ້ເຫິງເນາະ. ຊວນເມຍລົງໄປເຮັດໄດ້ປີໜຶ່ງ ເມຍບໍ່ໄປເນາະ. ເຮັດຫຍັງເຮັດນາ? ດຽວຊິນັ່ງຊຸມແຊວຫຼິ້ນກັນເລັກນ້ອຍເນາະ ຈັ່ງຊິເມືອເນາະພີ່ນ້ອງ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະ. ຂອບໃຈ FC ເບິດສູ່ຜູ້ສູ່ຄົນທີ່ຕິດຕາມ ແລະກໍເປັນກຳລັງໃຈໃຫ້ຕະຫຼອດມາເນາະພີ່ນ້ອງ. ຂອບໃຈເຈົ້າພາບເດີ ມື້ນີ້ເດີ. ໄປແລ້ວ ສະບາຍດີ ເຮັງໆ ລວຍໆ ຈ້າ ເຈົ້າພາບ.